ଇଟା ଗୁଟେ ଜର୍ ଆନୁଛେ ବୋଲଛେ, ଘରେ ଥା ବୋଲେ ନନି ମନେ ମୁଟେ ବି ମାନବାର୍ ନି, ଖାଲି ବୁଲି ଯାଉଛେ ଖାଲି। ଏଇଟା ଗୁଟେ ଏଛେନ୍ ଦୌଡ଼ି ଦୌଡ଼ି ବୋଲଛେ, ଏଇଟା କେନ ଗୁଟେ ପଡ଼ିଗଲା, ଏଇଟା କେନ୍ତା ଏଇଟା ଖଣ୍ଡିଆ ହେଇଛେ, ଦେଖ, ବ୍ଲଡ୍ ଏଇଟା ବାହାରି ଯାଇଛେ, ଏ ମାଗୋ, ପୁରା ବ୍ଲଡ୍ କେତେ ବାହାରି ଯାଇଛେ। ଆର୍ ଦୁଷ୍ଟ ହେବୁନି ହେଲା, ହାଁ? ଆର୍ ଦୌଡ଼ିବୁନି। ଆର୍ ଦୌଡ଼ିବୁ କେଁ? ଯଦି ଦୌଡ଼ିବୁ, ହାଁ? ହଁ, ଚାଲି କରି। ଆର୍ ଯଦି ଦୌଡ଼ିବୁ ତ ପିଟମି, ତ ପିଟମି। ହଁ। ଏଇଟା ମୁଁ ଖେଳିବି। ମୁଁ ଖେଳୁଛି। ପେନ୍ସିଲ୍ ଆସୁନି। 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 ଏ ପେନ୍ସିଲ୍ ଚାଲୁଛି। ଏ ପେନ୍ସିଲ୍ ଚାଲୁଛି। ଏ ପେନ୍ସିଲ୍ ଚାଲୁଛି। ଚାଲୁଛି। ଇଟା କେନ୍ ଇଟା ପୋହ୍ଲା ଦେଖ, ପଡ଼ି ଯାଇଛେ ଇଟା, କେନ୍ତା ଖଣ୍ଡିଆ ହେଇଛେ ଦେଖ, ବ୍ଲଡ୍ ବାହାରି ଯାଇଛେ ଇଟା। ଏ ଦେଖ, ଇଟା ବ୍ଲଡ୍ ବାହାରି ଯାଇଛେ, କେନ୍ ପୋହ୍ଲା। ଖାଲି ଦୁଷ୍ଟ ତ ହଉଛେ ଆରୁ। ବାରମ୍ବାର ମନା କରୁଛେ, ବାହାରକେ ନାଇଁ ଯା ଆରୁ ବାହାରେ ନାଇଁ ଖେଲ୍ ବୋଲି ବାରମ୍ବାର, ବାରମ୍ବାର ମନା କରୁଛେ। ଖାଲି ତାର୍ ମତ କଥା ଶୁନବାର୍ ନାଇଁ କିଛି ନାଇଁ। ପାଠ ପଢ଼ ବେଲେ ଖାଲି ଦୌଡ଼ି ଦୌଡ଼ି ଖେଲି ଯାଉଛେ, ଖଣ୍ଡିଆ ଟଣ୍ଡିଆ ହଉଛେ। କେନେ ପଢ଼ଲୁ? ହାଁ? କଣ୍ଢେଇ ସାଙ୍ଗେ ଯାଇଥିଲେ ପଢ଼ଲୁ କେଁ? କେନ୍ତା ପଢ଼ଲୁ? କଣ୍ଢେଇ ପଡ଼ିଯିବ? ହଁ, କଣ୍ଢେଇ ଡରିକି ପଳେଇବ। ଓହୋ। ଡରିକି କଣ୍ଢେଇ ପଳେଇ ଯିବ ନା? ଡରି କରି, ଡରି କରି କଣ୍ଢେଇ ପଡ଼ିଯିବ। କେନ୍କେ ପଳେଇ ଯିବ? କଣ୍ଢେଇ ଡରି କରି ଏମିତି କରି ପଡ଼ିଯିବ। ପଡ଼ିଯିବ? ମଲମ ଟିକେ ଦେଇଦିଅ। ଛାଡ଼ିଯିବା, ମଲମ ଟିକେ ଦେଇଦିଅ, ଛାଡ଼ିଯିବା। ଜଲଉଛେ ନା? ନି ଜଲାବା? ଆର୍ ନି ଯିବୁ ନା ଖେଲି? ଆର୍ ଦୌଡ଼ିବୁ ନି ଦେ। ଯଦି ଦୌଡ଼ିବୁ ତ ଠେସମି ନା ତତେ। ଇଟା। ଇଟା ହେଇଦିନ ଇଟା ପଡ଼ିଛେ, ଇଟା ଖଣ୍ଡିଆ ହେଇଛେ, ଫୁଲିଛେ ଇଟା, ନି ଛାଡ଼ବାର୍ ତ। ଇଟା ଫିର୍ ଆର୍ ଗୁଟେ ଇଟା ଖଣ୍ଡିଆ ହେଇଛେ। ଖେଲି ଯିବୁ ନା ବାହାରକେ? ଇଟା କେନ୍ତା ଖଣ୍ଡିଆ ହେଇଛେ, ପଡ଼ିଯାଇଛୁ ବା। ହସ୍ପିଟାଲ ଗଲେ ତ ସୁଜା ଦେଇ କରିଛି। ହଁ, ଖଣ୍ଡିଆ ହେବୁ, ନି ଯିବୁ ମା? ହଁ? ଆର୍ ନି ଖେଲି ଯିବୁ ନା, ହଁ? ଚିଆଁ ବା। ହଁ, ସୁଜା ନି ଦଉଁ, ଆର୍ ନି ଖେଲି ଯିବୁ, ହେ ମା? ସୁଜା ଦେ ଚିଆଁ ବା, ତୁଇ ଜାନି କରି କାଏଁ ସେ ଖେଲି ଯିବୁ ତାହେଲେ? ନି ଖେଲି ଯିବୁ, ହେ ମା? ମୋର୍ ମା ଶୁଣ। ମୋର୍ କଥା ମାନବୁ? ହେ ମା? ଓ। ହଁ। ଆମେ ମାନେ ଯିମୁ ଏକଲା। ତୁଇ ଘରେ ଥିବୁ। ତୁଇ ଘରେ ଜଗିଥିବୁ, ହେ ରେ ମା? ହାଁ? ହଏ, ଅର୍ଚିତା ମାନେ ଯିବେ। ତୁଇ ଯିବୁ କେଁ? ହଁ, ହଁ। ଯିମା ହେନ୍ତା ହେଲେ। ଯିମା, ହାଁ? ଆର୍ ତୁଇ କେନେ ଥିବୁ? ତୁଇ କେନେ ଥିବୁ? ହଁ, ହଁ। ଆମେ ମାନେ ତୁଇ ନା ଏକଲା ଖେଲୁଥିବୁ? କଣ୍ଢେଇ ସାଙ୍ଗେ ଥିବୁ କେଁ? ହଁ, ହଁ। ତୋତେ କାଣା ଆନିଦେମି? ଗୁପଚୁପ୍। ଗୁପଚୁପ୍, ଦହିବରା। ହଁ, ଆର୍ କାଣା? ଆର୍ କାଣା ଆନିଦେମି? ଏତେ ବଡ଼ କେକ୍। ବଡ଼ କେକ୍ ଆନମା, ବାର୍ଥଡେ କର୍ମା କେଁ? ହଁ, ହଁ। ବାର୍ଥଡେ କର୍ମା। ହରେ ମା। ହଁ, ପାଠ ପଢ଼। ପାଠ ପଢ଼ିଲୁ? ଅ ପଢ଼। ହଁ, ହଁ। ହ୍ରସ୍ୱ ଇ। ହଁ। ହଁ। ତାପରେ? ହଁ, ତାପରେ? ଏକ, ଦୁଇ ପଢ଼ିଲୁ, ଏକ, ଦୁଇ। ଏକ, ଦୁଇ, ତିନି, ଚାରି, ପାଞ୍ଚ, 15। ତାପରେ? ୱାନ୍, ଟୁ, ୱାନ୍, ଟୁ ପଢ଼େ, ୱାନ୍, ଟୁ। 1, 2, 7, 8, 9, 10। 8, 9, 3। ଅ ଆ ପଢ଼। ଅ, ଆ, ଟି, ଟି, ଟି। ହ୍ରସ୍ୱ ଇ ଦୀର୍ଘ ଈ। ହ୍ରସ୍ୱ ଇ ଦୀର୍ଘ।